ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ມື້ນີ້ບ່າວພອນຊິມາຄຸຍເລື່ອງຊາວຂະເໝນເນາະທຸກຄົນ. ມີຊາວຂະເໝນຄົນໜຶ່ງອອກມາອັດຄລິບເນາະ ພໍ່ແມ່ພີ່ນ້ອງ ດ່າພີ່ນ້ອງຊາວຝັ່ງໄທເຮົາເນາະ. ເລື່ອງກໍຄືເກີດຈາກຄົນໄທນີ້ໄປຂັບໄລ່ເນາະ ຖ່າຍຄລິບຖ່າຍຫຍັງຄົນຂະເໝນເນາະ ແລ້ວກໍມີຊາວຂະເໝນເພິ່ນອອກມາດ່າມາແຊ່ງຄົນໄທເນາະ ວ່າເປັນຫຍັງຕ້ອງໄປລົບກວນຄົນຂໍທານເນາະ. ເພິ່ນເວົ້າວ່າຖ້າບໍ່ຈົນນີ້ ຄືຊິບໍ່ມາຂໍທານໃນໄທດອກເນາະ ເພາະວ່າເຂົາຈົນເຂົາຈຶ່ງມາ, ແຕ່ຄົນໄທເນາະ ບໍ່ສົມຄວນຊິໄປຖ່າຍຄລິບ. ນີ້ແຫຼະເນາະ ພໍ່ແມ່ພີ່ນ້ອງ, ດຽວໄປຮັບຊົມຂໍ້ຄວາມ ແລ້ວກໍຮັບຟັງນຳກັນເນາະ ພໍ່ແມ່ພີ່ນ້ອງ. เขาอดไง เขาถึงไปขอทาน ถ้าเขามีเหมือนอย่างมึงอ่ะ เขาไม่ไปขอมึงหรอก มึงให้ไม่ให้มันก็แล้วแต่มึงดิ เออ แล้วมึงไปรบกวนอะไรของชีวิตของเขา แล้วถ้าเกิดว่ามึงเกิดมาเป็นคนจนเหมือนเขาอ่ะ มึงจะรู้สึกว่ายังไง แล้วเขาไปขอทาน เขาทำอะไรเดือดร้อนให้มึงอ่ะ กูขอถามหน่อย ไอ้เหี้ย ขอทานก็ผิด ไม่ขอก็ผิด แล้วมึงจะให้เขาทำยังไงอ่ะ หึ ถ้าเขาไม่มีเขาไม่ได้ไปขอมึงหรอก เขานอนอยู่บ้านเขานู่น ทำงานหากินนู่น ถึงเขาอดไง เขาก็ไปขอมึง มึงให้ก็แล้วแต่มึง มึงไม่ให้ก็แล้วแต่มึง ทำไมมึงต้องไปถ่ายกับชีวิตของเขาด้วย กูจะลงโทษมึงนะ ให้มึงชาติหน้าเกิดมาจน จน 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 กูบอกให้ ถ้าเขารวยอะ เขาไม่ได้ไปขอมึงหรอก เขาอดไง ก็ถึงเขาไปขอพวกมึง มึงให้ก็ให้ มึงไม่ให้ก็แล้วแต่มึง มึงทำแบบเนี้ย มึงทำลายจิตใจของชีวิตของเขา แล้วถ้าเกิดมึงเป็นเขาอะ มึงจะรู้สึกยังไง มึงอย่าคิดว่ามึงเก่งคนเดียวนะ ນີ້ແຫຼະພໍ່ແມ່ພີ່ນ້ອງ, ນີ້ກໍຄືຂໍ້ຄວາມສຽງຈາກໜຸ່ມຊາວຂະເໝນທີ່ອັດຄລິບມາໃຫ້ຄົນໄທເນາະ, ມາວ່າໃຫ້ຄົນໄທວ່າເປັນຫຍັງຕ້ອງໄປລົບກວນຄົນຂໍທານເນາະ. ຖ້າເຂົາໄມ່ຈົນ ເຂົາຄົງໄມ່ມາຂໍທານ ແຕ່ຄົນໄທໄມ່ມີສິດໄປກັ່ນແກ້ງເຂົາ ໄປທຳອະນາຈານອີ່ຫຍັງປະມານນີ້ເນາະ. ຖ້າບ່າວພອນຊິເຂົ້າໃຈຖືກກໍຊິປະມານນີ້ ເພິ່ນວ່າຄົນໄທບໍ່ສົມຄວນເນາະ ລົບກວນ ແລ້ວກໍຍັງບອກວ່າ ຖ້າເປັນຄົນໄທຈົນແບບນັ້ນ ຄົນໄທຈະຮູ້ສຶກເນາະ ຊິຄິດວ່າມັນເປັນແນວໃດ ປະມານນັ້ນແຫຼະ. ໃນຄວາມຮູ້ສຶກຄົນຈົນ ລາວກໍຊິໝາຍຄວາມວ່າໄປຊີ້ລະເນາະ. ນັ້ນແຫຼະ ແລ້ວກໍດ່າພ້ອມໄດ໋ ພໍ່ແມ່ພີ່ນ້ອງເນາະ. ດ່າແຮງເນາະ. ນີ້ແຫຼະ ໃນມຸມມອງບ່າວພອນວ່າ ປະເທດໄທນີ້ ຂໍທານນີ້ມັນເປັນເລື່ອງຜິດກົດໝາຍຢູ່ແລ້ວເນາະ ພໍ່ແມ່ພີ່ນ້ອງ. ແລະກະການທີ່ຊາວຂະເໝນນີ້ມາຂໍທານຢູ່ໄທຫຼາຍໆ ມັນກໍຊິເຮັດໃຫ້ພາບລັກປະເທດໄທນີ້ແຍ່ເນາະ ພໍ່ແມ່ພີ່ນ້ອງ. ເພາະວ່າປະເທດໄທເປັນປະເທດທີ່ຈະເລີນ ແລະ ພັດທະນາໄປແບບວ່າທຽບເທົ່າກັບປະເທດທີ່ເຂົາຈະເລີນແລ້ວເນາະ. ນີ້ຄືປະເທດໄທເນາະ. ແຕ່ວ່າຖ້າປ່ອຍໃຫ້ຄົນຂໍທານຫຼາຍໆເນາະ ມັນຊິດູແຍ່ເນາະທຸກຄົນ. ເພາະວ່າຄົນຂໍທານທີ່ເຫັນໃນໄທນະ ສ່ວນມາກຈະເປັນຄົນຕ່າງດ້າວເນາະ ພໍ່ແມ່ພີ່ນ້ອງ. ເພາະວ່າຄົນໄທນີ້ຫາຍາກແລ້ວ ຄົນໄທບໍ່ຄ່ອຍມີແລ້ວຂໍທານນະເນາະ. ແຕ່ວ່າບ່າວພອນນີ້ກໍເລີ່ມເຫັນແລ້ວໃດ໋ ເລີ່ມເຫັນຄົນໄທເລີ່ມເອົາຈິງແລ້ວ ຢູ່ປ້າຍລົດເມເນາະ. ບ່າວພອນເຫັນວ່າເຂົາເລີ່ມລົນນະລົງແບບວ່າຂຶ້ນປ້າຍເນາະ ຫ້າມໃຫ້ເງິນຄົນຂໍທານ ນີ້ຄົນໄທເພິ່ນເລີ່ມເອົາຈິງເອົາຈັງແລ້ວເນາະ ພໍ່ແມ່ພີ່ນ້ອງ. ແລ້ວກະຄົນທີ່ຂໍທານນີ້ຕ້ອງໄລ່ ຂັບໄລ່ອອກນອກປະເທດໝົດ ພໍ່ແມ່ພີ່ນ້ອງ. ໂອ້ຍເນາະ ປະເທດໄທຈະເລີນຊຸອັນພັນແນວເນາະ ແຕ່ວ່າມີຂໍທານຂະເໝນຫຼາຍເນາະ. ຊຶ່ງຄົນໄທນີ້ ບ່າວພອນກໍມອງວ່າໜ້າຊິບໍ່ມີເນາະ ຖ້າເປັນຄົນໄທເລີຍໄດ໋ ໜ້າຊິບໍ່ມີເນາະ. ໂອ້ໂຕ ນີ້ແຫຼະມັນຊິເຮັດໃຫ້ພາບລັບຍ່ຳແຍ່ເນາະ ແລ້ວເຂົ້າມາກໍຍັງມາດ່າມາວ່າຄົນໄທອີກ. ໂອ້ຍເນາະ ທຸກຄົນເນາະ ຄົນຂະເໝນນີ້ບໍ່ເປັນຕາເອົາເນາະ ພໍ່ແມ່ພີ່ນ້ອງເນາະ ມາເຮັດໃຫ້ປະເທດອື່ນເສື່ອມເສຍ ກໍຍັງມາດ່າ ຍັງມາແບບສ້າງຄວາມເດືອດຮ້ອນ ແລ້ວກໍສ້າງຄວາມວຸ່ນວາຍໃຫ້ປະເທດອື່ນອີກເນາະ ພໍ່ແມ່ພີ່ນ້ອງ. ໂອ້ຍ ນີ້ລ່າສຸດກໍມີອັດຄລິບມາດ່າ ກູໄມ່ໄດ້ທຳງານນະ ກູໄມ່ໄດ້ຂໍຕັງໃຄແດກ ວ່າຊັ້ນເນາະ. ນີ້ແຫຼະ ບໍ່ວ່າຈະເປັນຄົນລາວ ຫຼືເປັນຄົນຂະເໝນ ຫຼືຄົນທາງໃດກໍຢ່າເນາະ ຖ້າເຂົ້າມາແລ້ວກໍບໍ່ສ້າງຄວາມວຸ່ນວາຍນີ້ ຄົນໄທເຂົາເຈົ້າກໍບໍ່ວ່າ ບໍ່ດ່າ ບໍ່ວ່າ ບໍ່ແຊ່ງດອກເນາະ ເພາະວ່າສ່ວນມາກຄົນທີ່ເຂົາດ່າໃຫ້ນີ້ຄືຄົນບໍ່ດີເນາະ ເພາະວ່າຄົນໄທສ່ວນມາກຊິບໍ່ດ່າຄົນອື່ນຢູ່ແລ້ວເນາະ ເພາະວ່າຄົນໄທເປັນຄົນນິໄສດີ ບໍ່ຄ່ອຍສ້າງຄວາມວຸ່ນວາຍໃຫ້ເພື່ອນບ້ານ ແລ້ວກໍບໍ່ຄ່ອຍມັກດ່າ ແຕ່ຢ່າມາເຮັດໃຫ້ຄົນໄທບໍ່ພໍໃຈເນາະ. ຖ້າເຮັດໃຫ້ຄົນໄທບໍ່ພໍໃຈ ຄົນໄທນີ້ຊິພ້ອມກັນເນາະ ຂັບໄລ່ອອກນອກປະເທດເລີຍນະທຸກຄົນເນາະ. ນີ້ຄືປະເທດໄທເນາະ ເພິ່ນຮັກຊາດເພິ່ນຫຼາຍໆ ຄົນໄທນີ້ ເພິ່ນຊິພ້ອມພຽງເຮງໜ້າກັນເນາະ. ຖ້າມີຄົນມາສ້າງຄວາມເສື່ອມເສຍໃຫ້ປະເທດເພິ່ນນີ້ ຄົນໄທເພິ່ນຊິບໍ່ມັກ ເພິ່ນຊິຮັບບໍ່ໄດ້ເນາະ ພໍ່ແມ່ພີ່ນ້ອງເນາະ. ຄືຄົນລາວ ຫຼືວ່າຄົນຂະເໝນລ່າສຸດນີ້ກໍຖືກຈັບແລ້ວເດີ ພໍ່ແມ່ພີ່ນ້ອງ. ແຖມຍັງໂດນປັບອີກ ເທົ່າທີ່ບ່າວພອນເຫັນຂ່າວນີ້. ໂອ້ ນີ້ແຫຼະພໍ່ແມ່ພີ່ນ້ອງ ເຂົ້າມາປະເທດອື່ນ ແຕ່ວ່າມາສ້າງຄວາມເດືອດຮ້ອນເນາະ. ຢ່າງເຊັ່ນ ເຂົາມາຂໍທານນີ້ ຂໍທານຢູ່ປະເທດໄທນີ້ຜິດກົດໝາຍເດ້ເນາະ ພໍ່ແມ່ພີ່ນ້ອງເນາະ. ນັ້ນແຫຼະ ຢູ່ປະເທດໄທນີ້ ເພິ່ນມີກົດໝາຍຫ້າມຂໍທານເນາະ ແຕ່ວ່າກໍຍັງມີ ເພາະວ່າຄົນຂະເໝນນີ້ເພິ່ນຊິຫົວດື້ເນາະ ຫຼືວ່າຄົນໃສກໍຢ່າ ບໍ່ສົມຄວນເນາະ ເພາະວ່າປະເທດໄທເພິ່ນບໍ່ໃຫ້ຂໍທານແຫຼະເນາະ. ນີ້ແຫຼະ ໂອ້ ພໍ່ແມ່ພີ່ນ້ອງເອີຍເນາະ ອັດຄລິບມາດ່າແບບໜັກແຮງເນາະ ແລ້ວກໍແຊ່ງຄົນໄທວ່າ ນັ້ນແຫຼະ ບ່າວພອນກໍບໍ່ກ້າເວົ້າເນາະ. ປາດໂທ້ ທຸກຄົນກໍຄິດວ່າແນວໃດເນາະ ຄິດວ່າປະເທດໄທນີ້ຕ້ອງຂັບໄລ່ເນາະ ຄົນຂໍທານອອກໃຫ້ໝົດເນາະທຸກຄົນ ເພາະວ່າຄົນຂໍທານນີ້ບໍ່ມີຄົນໄທເລີຍເນາະ ມີແຕ່ຕ່າງດ້າວເນາະທຸກຄົນ. ນີ້ແຫຼະ ຕ່າງດ້າວເປັນຂະເໝນຊ້ຳເນາະ ແຖມມັກເຄມຄົນໄທ ມັກດ່າວ່າໃຫ້ຄົນໄທເນາະ ນິໄສບໍ່ຄ່ອຍດີຄົນຂະເໝນເນາະ ເຂົ້າມາແລ້ວກໍສ້າງຄວາມເດືອດຮ້ອນເນາະ. ໂອ້ຍເນາະ ທັງທີ່ຈະເຂົ້າມາແລ້ວ ໂອ້ຍ ທຳການທຳງານເນາະ ຢູ່ງຽບໆເນາະ ປະເທດໄທເພິ່ນກໍຮັກ ເພິ່ນກໍແພງ ເພິ່ນກໍມັກໃຫ້ໂອກາດເພື່ອນບ້ານຢູ່ແລ້ວເນາະ. ປະເທດໄທເປັນປະເທດໜຶ່ງທີ່ແບບວ່າມັກໃຫ້ໂອກາດຄົນເນາະ ແຕ່ວ່າຢ່າເຮັດໃຫ້ປະຊາຊົນຄົນໄທນີ້ຄຽດຊັງເນາະ. ເພິ່ນຊິພ້ອມພຽງເຮງໜ້າກັນຂັບໄຖໄລ່ສົ່ງອອກເລີຍເນາະ ເພາະວ່າເພິ່ນບໍ່ມັກຄົນທີ່ມາເນລະຄຸນແຜ່ນດິນໄທເນາະ. ນີ້ແຫຼະທຸກຄົນເອີຍເນາະ ຖ້າໄດ້ເຂົ້າມາຢູ່ໄທນີ້ ເຈົ້ານະສະແດງວ່າໂຊກດີແລ້ວເນາະ ແຕ່ຢ່າມາສ້າງຄວາມເດືອດຮ້ອນໃຫ້ຄົນໄທເນາະ. ນັ້ນແຫຼະທຸກຄົນ ຄລິບນີ້ກະມີຄຳຄິດຄຳເຫັນແນວໃດກໍສາມາດຄອມເມັນ ແລ້ວກໍສະແດງຄຳຄິດຄຳເຫັນໄດ້ເນາະ ພໍ່ແມ່ພີ່ນ້ອງ.